ສຳບາຍດີພໍ່ແມ່ພີ່ນ້ອງ FC ທຸກຄົນ ສຳບາຍດີຍາມເຊົ້າ. ມື້ນີ້ຕື່ນມາຝົນບໍ່ຕົກພີ່ນ້ອງ ເຫັນແສງແດດ ກໍປ່ອຍງົວອອກກິນຫຍ້າແຕ່ເຊົ້າ ເພາະວ່າມັນຫິວຫຍ້າຫຼາຍມື້ແລ້ວເນາະ. ຫຼັງຈາກຝົນຕົກກໍບໍ່ໄດ້ຄ່ອຍໄປລ້ຽງທາງໃດ ມີແຕ່ປ່ອຍເຂົ້າເດີ່ນ ເດີ່ນໂຮງຮຽນ ຫຍ້າມັນກໍບໍ່ຄ່ອຍມີ. ມື້ນີ້ກໍຝົນບໍ່ຕົກ ກໍເລີຍປ່ອຍອອກກິນຫຍ້າແຕ່ເຊົ້າ ກິນແຄມທາງລິມຖະໜົນນະພີ່ນ້ອງ. ລູກສາວກໍເບິ່ງຫວດເຂົ້າ ມື້ນີ້ວັນເສົາບໍ່ໄດ້ໄປໂຮງຮຽນເດ້ ພໍດີເກືອບທິດເພິ່ນບໍ່ໄດ້ໄປໂຮງຮຽນເນາະ ເພາະວ່າຝົນຕົກ ທາງມັນກໍສັນຈອນໄປຍາກມາຍາກ. ແມ່ເພິ່ນກໍໄປບ້ານປ້າຕວນ ລີໂຕ່ງກໍປາບໍ່ຄ່ອຍລົງ ເພາະວ່ານ້ຳຍູ້ ນ້ຳຫ້ວຍນະ ມັນຂຶ້ນມາຮອດກົ້ນຝາຍປາດຳພີ້ພີ່ນ້ອງ. ກຸກ ກຸກ ກຸກ. ປ່ອຍງົວລ້ຽງລິມທາງພີ່ນ້ອງ. ເປັດນ້ອຍອັນສາວເອື້ອຍ ປ້າພີ່ນ້ອງ 13 ໂຕ ພາລູກມາກິນອາຫານແຖວຕາຄອງ. ຍັງຢາກຢືນ ຢາກໃຫ້ຜູ້ເຈົ້າເຮັດໃຫ້ຢືນ ຢືນ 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 ກາບລົງ ກາບລົງດູ ນັ່ງ ນັ່ງ ເຫຼືອໂຕດຽວ ໄປລັດງົວພຸ້ນ ພຸ້ນ ພຸ້ນ ໄປ. 13 ໂຕ ໂອ້ຍ ແມ່ດຽວ ຫຍ້າກໍມີແດ່ຢູ່ພີ່ນ້ອງ ພໍໄດ້ເລັມ. ລັດໜ້າມັນໄວ້ພີ່ນ້ອງ ຄັນບໍ່ມາລັດໜ້າມັນກໍແບບເປັນຍ່າງທ່ວງໜ້າກັນ ມັນກໍຊິບໍ່ຄ່ອຍກິນ ມັນກໍຊິໄປໄວເດ້. ເຮົາລັດໜ້າເພິ່ນໄວ້ ເຮົາກໍເລັມ. ລົດໃຫຍ່ກາຍມາເມື່ອກີ້ນີ້ພີ່ນ້ອງ ຫຼົບໃຫ້ລົດໃຫຍ່. ຊັນ ຊັນ ໄປເຝົ້າຜູ້ສາວເລີຍພຸ້ນ ຢູ່ເທິງພຸ້ນ ຮ້ານສີຂຽວພຸ້ນ. ເຮົາຊິຕັດຕົ້ນກຸ້ງສາມຕົ້ນນີ້ພີ່ນ້ອງ ເຮັດໄມ້ເຄື່ອງຖຽງ ມັນຈັ່ງປະຢັດຄັບ ປະຢັດງົບລົງອີກ. ຄັນເຮົາຊື້ປະຕູ 400-500 ໄມ້ 6 ແມັດ ໜ້າ 13 ໜ້າ 12 ພີ່ນ້ອງ. ຄັນເຮົາໃຫ້ເຂົາເຈົ້າມາຊອຍໃຫ້ ກໍຊິໄດ້ຢູ່ປະມານແມັດໜຶ່ງ 30 ບາດ 6 ແມັດກໍ 100 ກວ່າບາດເນາະ. ຫາເງິນໄປເລື້ອຍໆ ພີ່ນ້ອງ ເກັບຫ້າເກັບສິບ. ມື້ເຊົ້ານີ້ເຫັນແສງແດດ ເຫັນແສງຕາເວັນ ສວຍມາ ພັດເລີ່ມຊິປິດແລ້ວ ຂີ້ເມກຊິມາປິດໝົດແລ້ວ. ມື້ແລງຈະວ່າຕົກອີກບໍ່ຈັກ. ໂອ້ ລູກສາວຖູເຮືອນ ໜຶ້ງເຂົ້າແລ້ວ ແລ້ວກໍຖູເຮືອນ ຊຸມື້ພີ່ນ້ອງ. ເພາະວ່າຝົນຕົກແລ້ວ ດິນມັນເປື້ອນເນາະ ມັນແຊະ ບັກຊັນມັນແລ່ນຂຶ້ນແລ່ນລົງ ແລ້ວເຮືອນມັນບໍ່ທັນໄດ້ເຮັດປະຕູກັນໄວ້ນະ ຜະໜັງບ້ານເຮົາເອີ້ນ ມັນເລີຍເຂົ້າໄປ ຂຶ້ນໄປຍ່າງ ທຳໃຫ້ມັນເປື້ອນ. ລູກສາວຕື່ນມາກໍກົວອັນຖູ ຫຍັງກໍມີ. ມີເຖິກສອງໂຕພີ່ນ້ອງ ບັກຈ່ອຍກັບບັກຍັກ ຊື່ມັນ ຈ່ອຍກັບບັກຍັກ ອີແຈັກໂຕນີ້ ອີມ້າ ອີແດງນ້ອຍ ອັນນະ ອີດຳໜ້າແວ້ນະ ອີຂາວ ແລ້ວກໍອີແດງໃຫຍ່ ອີແດງເຖົ້າໂຕນັ້ນ. ຮູ້ຄັກໂຕນີ້ນະ ຈະກິນເຂົ້ານຳ ເອົ້າ ອີມ້າ ກໍເຮົາຊິເອີ້ນອີມ້າ ມັນຍ່າງໄວພີ່ນ້ອງ ແງບແງກແງກແງກ. ນະ ອັນນີ້ກໍ ໂອ້ ຕາຍ ບໍ່ມີ ບໍ່ມີ ກິນຫຍ້າພຸ້ນ. ສຽງເປັດນ້ອຍຮ້ອງ. ແຕ່ແພງພີ່ນ້ອງ ເປັດນ້ອຍນະ. ແມ່ນຫຼາຍຄັກ ລູກເພິ່ນກໍໄດ້. ເປັດເຮົາກ່ຽວເຂົ້າແລ້ວຊິບໍ່ໄຂ່ບໍ່ ສອງແມ່ ເອົາມາໃສ່ອັນບັກບຸນຫຼອດນະ. ໂອ້ ສຽງລ້າງຖ້ວຍບາດນີ້ພີ່ນ້ອງ. ກວາດເຮືອນ ຖູເຮືອນແລ້ວ ແລ້ວກະຖູບ້ານແລ້ວກະມາລ້າງຖ້ວຍໄວ້. ດຽວພໍ່ລ້ຽງງົວຂຶ້ນໄປກະເຮັດກິນ ແມ່ມາບໍ່ທັນກະ ນີ້ຄືຄວາມສຸກພີ່ນ້ອງ ທີ່ຢູ່ນຳຄອບນຳຄົວເນາະ ຢູ່ນຳບ້ານນຳເມືອງເຮົາ ດີ້ນລົນເຮັດຫຍັງກະເຮັດໄປ ມີຫຍັງກະກິນກັບຄອບກັບຄົວ. ຕື່ນມາກະລົງໄຮ່ລົງນາ ລ້ຽງງົວລ້ຽງສັດ ເກືອເປັດເກືອໄກ່ພີ່ນ້ອງ. ຄວາມສຸກບ້ານໆເຮົາ. ເກັບພາບໄວ້ພຽງສ່ຳນີ້ພີ່ນ້ອງ ພໍ້ກັນຄລິບໜ້າເນາະ. ຂອບຄຸນທຸກກຳລັງໃຈເດີ ທີ່ເຂົ້າມາເບິ່ງມາຊົມພີ່ນ້ອງ. ຝາກກົດໄລ ກົດແຊ ກົດຕິດຕາມແດ່. ສະບາຍດີ.